ଆଜିର ଏହି ଭିଡ଼ିଓରେ ଆମେ ଡିସ୍କସନ୍ କରିବାକୁ ଯାଉଛନ୍ତି ଯଦି ଆପଣମାନେ ଓପିଏସ୍ସି ପିଜିଟିର ନେକ୍ସଟ ଫେଜ୍ ରିକ୍ରୁଟମେଣ୍ଟକୁ ୱେଟ୍ କରିଛନ୍ତି ବା ପ୍ରିପାରେସନ୍ କରୁଛନ୍ତି ତାହେଲେ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଆଉ ଗୋଟେ ଜିନିଷ କହିବି, ପିଲାମାନେ ବହୁତ ସାରା ପିଲାମାନେ କ'ଣ ହେଉଛନ୍ତି ଡାଉଟ୍ରେ ରହିଛନ୍ତି, ସନ୍ଦେହରେ ଅଛନ୍ତି ଯେ ନେକ୍ସଟ ଫେଜ୍ ରିକ୍ରୁଟମେଣ୍ଟ ଓପିଏସ୍ସିର ଆସିବ କି ନାହିଁ। ଆଉ ଏ ବିଷୟରେ ଆଜି ଆମେ ଡିଟେଲ୍ସ କରିକି ଡିସ୍କସନ୍ କରିବା। ଆଉ ପିଲାମାନଙ୍କ ପାଇଁ ଏଇଟା ଗୋଟେ ମୋଟିଭେସନ୍ ମଧ୍ୟ ରହିବ, ପ୍ରିପାରେସନ୍ କରିବା ପାଇଁ ହେଲ୍ପ ବି କରିବ, ଗୋଟେ ଟାର୍ଗେଟ୍ କରିକି ପ୍ରିପାରେସନ୍ ବି କରିପାରିବେ। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଆଉ ଗୋଟେ ଜିନିଷ କହିବି, ଯଦି ଆପଣ କିଛି ବି ସବଜେକ୍ଟରେ ପିଜିଟି ପୋଷ୍ଟ ପାଇଁ ପ୍ରିପାରେସନ୍ କରୁଛନ୍ତି, ଆମର ୟୁଟ୍ୟୁବ୍ ଚ୍ୟାନେଲକୁ ତ ସବସ୍କ୍ରାଇବ୍ କରିବେ ଆଉ କରିବି ଥାଇପାରନ୍ତି, ଯଦି ବି ସବସ୍କ୍ରାଇବ୍ କରିନଥିବେ କରିନେବେ। ତା ସହିତ ଆପଣମାନଙ୍କ ପାଇଁ ଗୋଟେ ସ୍ପେସିଫିକ୍ ଗ୍ରୁପ୍ ଯୋଉଟା ଅଲ୍ ଓଡ଼ିଶା ବେସିସ୍ରେ ସବୁ ସବଜେକ୍ଟର ପିଜିଟି ଆସ୍ପିରାଣ୍ଟସ୍ ମାନଙ୍କ ପାଇଁ ଏ ଗ୍ରୁପ୍ ଫ୍ରି ଗ୍ରୁପ୍, ଏଥିରେ ଆପଣମାନେ ଜଏନ୍ କରିପାରିବେ। ହଁ, କେହି ପିଲା ତାଙ୍କ ତରଫରୁ ଖୁସିରେ କିଏ 50 ଟଙ୍କା 100 ଟଙ୍କା କିଏ କ'ଣ ଦେଇଛନ୍ତି କେତେଥର, କିନ୍ତୁ ବାକି ଏ ଗ୍ରୁପ୍ ହେଉଛି ଫ୍ରି ଗ୍ରୁପ୍। ଏ ଗ୍ରୁପ୍ରେ ଆପଣମାନେ ଚାହିଁଲେ ଜଏନ୍ କରିପାରିବେ। ଏଥିରେ ଅବଶ୍ୟ ଏଥିରେ ହେଉଛି ଯେଉଁ ବି କିଛି ଆମର ଚାଟ୍ ବି ଫ୍ରି ଅଛି, ଚାଟ୍ ବି କରିପାରିବେ। କିଛି ଡାଉଟ୍ ହେଲା ଆପଣଙ୍କର ରିକ୍ରୁଟମେଣ୍ଟ ରିଗାର୍ଡିଂ, ଏଥିରେ ବହୁତ ସାରା ଆମର ଜିନିଷ ଯେମିତି ପୂର୍ବଥର ଆଡଭର୍ଟାଇଜମେଣ୍ଟ ଆସିଥିଲା ତାପରେ ପରେ ନେଇକରିକି ଆମେ ଏ ଜିନିଷ ମାନେ ଏ ଗ୍ରୁପ୍ରେ କେତେ ସାରା କମ୍ୟୁନିକେସନ୍ ହେଇଛି। ଆଉ ପିଲାଙ୍କ ଭିତରେ ମୁଁ ମଧ୍ୟ ପିଲାମାନଙ୍କୁ ବେଳେବେଳେ କିଛି ଜିନିଷ ବି ଜଣାଏ, ପିଲା ତାଙ୍କ ନିଜ ଭିତରେ ମଧ୍ୟ କ'ଣ ହୁଅନ୍ତି ଡାଉଟ୍ ବି କ୍ଲିୟର ହେଇଯାଆନ୍ତି। ଓକେ, ଏ ଗ୍ରୁପ୍ରେ ଚାହିଁଲେ ଜଏନ୍ କରିପାରିବେ, ଏଟା ଫ୍ରି ଗ୍ରୁପ୍ ଅଛି। ଆଉ ଯଦି ପ୍ରିପାରେସନ୍ କରୁଛନ୍ତି, ପ୍ରିପାରେସନ୍ ପାଇଁ ଗୋଟେ ଆମର ପେଡ୍ ଗ୍ରୁପ୍ ରହିଛି। ଆଉ ଏଟା ଓପିଏସ୍ସି ପିଜିଟିର ଯେଉଁ ଜେନେରାଲ ପେପର, ଜେନେରାଲ ଇଂଲିଶ ଆଣ୍ଡ ଜେନେରାଲ ନଲେଜ, ଏ ଦୁଇଟା ଯାକ ପାଇଁ ଆପଣମାନଙ୍କୁ କୌଣସି ଜାଗାରେ ଆଉ ମେଟେରିଆଲ ସର୍ଚ୍ଚ କରିବାକୁ ପଡ଼ିବନି। ସଫିସିଏଣ୍ଟ ପ୍ରାକ୍ଟିସ୍ ସେଟ୍, ପ୍ରିଭିୟସ୍ ଇୟର ଏକ୍ଜାମ୍ ୱିଥ୍ ଆନ୍ସର କି, ଯେଉଁ କ୍ୱେଶ୍ଚନ୍ ପେପର ୱିଥ୍ ଆନ୍ସର କି, ଏସବୁ ଜିନିଷ ଆଭେଲେବୁଲ୍ ଏ ଗ୍ରୁପ୍ରେ ଅଲରେଡ଼ି ସେୟାର ହେଇଛି। ଆହୁରି ମଧ୍ୟ ପ୍ରିପାରେସନ୍ ଚାଲିছে ସିଷ୍ଟମେଟିକ୍ରେ, ସବୁ ମେଟେରିଆଲ ଏ ଗ୍ରୁପ୍ରେ ଆଭେଲେବୁଲ୍ କରାଇ ଦିଆଯିବ। ଅନ୍ୟ କୌଣସି ଜାଗାରେ କିଛି ସର୍ଚ୍ଚ କରିବାକୁ ପଡ଼ିବନି, ଚାହିଁଲେ ଜଏନ୍ କରିପାରିବେ। ଏଟା 300 ଅଛି ୱାନ୍ ଟାଇମ୍ ଫି। ଓକେ, ଏ ଗ୍ରୁପ୍ରେ ଚାହିଁଲେ ମଧ୍ୟ ଜଏନ୍ କରିପାରିବେ। ନମ୍ବର ହେଲା 9776188019। ଏ ଗ୍ରୁପ୍ରେ ବହୁତ ସାରା ପିଲା ଅଲରେଡ଼ି ଜଏନ୍ କରିଛନ୍ତି, କାରଣ ଏଟା ୱାନ୍ ଟାଇମ୍ ପେମେଣ୍ଟ ରହୁଛି। ଷ୍ଟଡି ମେଟେରିଆଲ ଗ୍ରୁପ୍ ବୋଲି କହିପାରିବା। ପେପର 1ର ଜେନେରାଲ ଇଂଲିଶ, ଜେନେରାଲ ନଲେଜ ଆଉ ଲଙ୍ଗ ଟର୍ମରେ ଅବଜେକ୍ଟିଭରେ ପ୍ରିପାରେସନ୍ କରିପାରିବେ। କାରଣ ବହୁତ ସାରା ଟିଚିଂ ପୋଷ୍ଟରେ ଯେଉଁମାନେ ସବୁ ରହିଛନ୍ତି ଅଲରେଡ଼ି ଟିଜିଟି ପୋଷ୍ଟରେ କିମ୍ବା ଅଲଗା କେଉଁଠି ପୋଷ୍ଟରେ, ସେମାନେ ମଧ୍ୟ ଓପିଏସ୍ସି ପିଜିଟିକୁ ଟାର୍ଗେଟ୍ କରିକି ପ୍ରିପାରେସନ୍ କରୁଛନ୍ତି। ଜାଣିଛନ୍ତି ଓପିଏସ୍ସି ପିଜିଟିଟା ଗୋଟେ ସବୁଠୁ ବେଷ୍ଟ ପୋଷ୍ଟ। ଓକେ, ଆଉ ୱାନ୍ସ ଏ ପୋଷ୍ଟ ମିଳିଗଲା ତ ବହୁତ ମାନେ ବଢ଼ିଆ ସେ ରହିବ, କାରଣ ଏଥିରେ ଆପଣ ଗ୍ରୁପ୍ ବି ରୁ ଏ ପର୍ଯ୍ୟନ୍ତ ଯିବେ ଆଉ ଲାଷ୍ଟରେ ପ୍ରିନ୍ସିପାଲ ଯାଇକି ପହଞ୍ଚିଯିବେ ପ୍ରିନ୍ସିପାଲ ପୋଷ୍ଟରେ। ତ ଇଏ ହେଉଛି ମାନେ ବେଷ୍ଟ ରହିବ, ପୁରାପୁରି 100% ଆମେ କହିପାରିବା ଗଭର୍ଣ୍ଣମେଣ୍ଟ ଜବ୍ ବୋଲି। ତା ସହିତ ଏଇଟା ଆପଣମାନଙ୍କ ପାଇଁ ସବୁ ଦୃଷ୍ଟିରୁ ଭଲ। ଓକେ, ଗଲା ଏ ବିଷୟରେ କହିଲେ। ଆଉ ଅଲଗା ଗ୍ରୁପ୍ ରହିଲା ଯେଉଁ ଆମର ଜ୍ଞାନ ଏଜୁକେସନ୍ ସର୍ଭିସ୍ ଚ୍ୟାନେଲ୍ ଯେଉଁ ଅଛି, ଯେଉଁ ଟେଲିଗ୍ରାମ ଚ୍ୟାନେଲ୍, ସେଥିରେ ମଧ୍ୟ ଜଏନ୍ କରିପାରିବେ ମେଟେରିଆଲ ମାନେ ଅପଡେଟ୍ ପାଇଁ। ଓକେ, ତ ବାକି ଯେଉଁ ଗ୍ରୁପ୍ ଅଛି ଆପଣ ଚାହିଁଲେ ଜଏନ୍ କରିପାରିବେ। ପ୍ରଥମ କ୍ୱେଶ୍ଚନ୍ ହେଲା ପିଲାମାନଙ୍କର ଓପିଏସ୍ସି ପିଜିଟି ଆଗକୁ ଆସିବ କି ନାହିଁ? ନିଶ୍ଚିତ ଆସିବ। କାରଣ କ'ଣ ମୁଁ କହୁଛି ଦେଖନ୍ତୁ, ଓପିଏସ୍ସି ଯେଉଁ ପିଜିଟି ପୋଷ୍ଟ ରିକ୍ରୁଟମେଣ୍ଟ କରୁଛି ସେଟା ହେଲା ଗଭର୍ଣ୍ଣମେଣ୍ଟ ଏଚଏସ୍ଏସ୍ ଗୁଡ଼ିକ ପାଇଁ, ଏଟା ତ ଜାଣିବା ଦରକାର। ଆଉ ଗଭର୍ଣ୍ଣମେଣ୍ଟ ଏଚଏସ୍ଏସ୍ରେ ପୋଷ୍ଟ ଭ୍ୟାକେନ୍ସି ରହିଲେ ଗଭର୍ଣ୍ଣମେଣ୍ଟ ଉପରେ ପ୍ରେସର, ଏଟା ଏଡେଡରେ ଭ୍ୟାକେନ୍ସି ରହିବ ଆଉ ଗଭର୍ଣ୍ଣମେଣ୍ଟର ଭ୍ୟାକେନ୍ସି ରହିବ, ଏ ଦୁଇଟା ଭିତରେ ଫରକ ରହିଛି। ଗଭର୍ଣ୍ଣମେଣ୍ଟ ସବୁବେଳେ ଗଭର୍ଣ୍ଣମେଣ୍ଟର ଯେଉଁ ପୋଷ୍ଟ ଭ୍ୟାକେନ୍ସି ରହୁଛି ତାକୁ ସେ ଫିଲ୍ଅପ୍ କରିବା ପାଇଁ ଆଗେ ପ୍ରାୟୋରିଟି ରଖୁଛି। କ'ଣ ପାଇଁ ନା ସେଥିରେ କ୍ୱେଶ୍ଚନ୍ ମାର୍କ ରହିବ ନିଶ୍ଚିତ ଅଧିକ। ଓକେ, ତ ଏଇ ଜିନିଷ ଦେଖିବାକୁ ମିଳେ। ତେଣୁକରି ଓପିଏସ୍ସି ପିଜିଟି ଗଭର୍ଣ୍ଣମେଣ୍ଟ ଏଚଏସ୍ଏସ୍ ଗୁଡ଼ିକ ପାଇଁ ଯେହେତୁ ଏଥିରେ ନିଶ୍ଚିତ ଯେଉଁ ବି ଭ୍ୟାକେନ୍ସି ରହିଛି ସେଟା ସବୁ ଫିଲ୍ଅପ୍ ହେବ, ପୋଷ୍ଟ ବି କ୍ରିଏଟ୍ ହେବ। ଓକେ, ତ କେତେ ସିଚୁଏସନ୍ ବର୍ତ୍ତମାନ ଆମେ ଜାଣିଛନ୍ତି 50ଟା ଭଳି ଗଭର୍ଣ୍ଣମେଣ୍ଟ ଏଚଏସ୍ଏସ୍ ଗୁଡ଼ିକ ରହିଛି, ଆଉ 50ଟା ଭଳି। ତ ସେଥିରେ ପୋଷ୍ଟ ଅଲରେଡ଼ି ଫିଲ୍ଅପ୍ ଅଛି। ତ ମୁଁ ଆଗରୁ ବି କେତେଥର କହିଛି ପୁରା ଡିଟେଲ୍ସ ଡାଟା ଦେଖେଇକି। ତ ସେ ପୋଷ୍ଟରେ ଧରନ୍ତୁ ଏବେ ସୁଦ୍ଧା କହିବା 100+ ଭ୍ୟାକେନ୍ସି ସେଥିରେ ଆହୁରି ଅଛି, ରହିଯାଇଛି, ଯେଉଁଟା ଫିଲ୍ଅପ୍ ହେଇନାହିଁ। କିନ୍ତୁ ଯେଉଁ ଅପଗ୍ରେଡେଡ୍ ଏଚଏସ୍ ଗୁଡ଼ିକ ରହିଲା, ଅପଗ୍ରେଡେଡ୍ ଏଚଏସ୍ଏସ୍ ଟୋଟାଲି ପୁରା 303ଟା, ମାନେ ଯେଉଁ ଅପଗ୍ରେଡେଡ୍ ଏଚଏସ୍ ଟୋଟାଲି ପୁରା ଏବେ ସୁଦ୍ଧା 303।
पुणी आउरी किछि मध्य प्रपोजल रे जाइछि से भी 100+ भली जाइछि बोधे प्राय सेटा आगु केते कोन अपग्रेड हबो सेटा जणा पड़िबो ए 2-3 मास भीतर जणा पड़िबो पुणी केतेटा स्कूल अपग्रेड हबार अछि ओके कारण किछि किछि डिस्ट्रिक्ट रे मध्य सब स्कूल को अपग्रेड करा जियो बोली कुआ जाउथला ए भली किछि को मिनिस्टर को गुटे स्टेटमेंट थिला तो अपग्रेड हबाटा निश्चित किंतु बाकी माने 303 वर्तमान सुधा अपग्रेड हेई सारी ऑलरेडी आ ता मध्यरु 110 टी स्कूल रो फिलअप होई सारची पोस्ट बोली एठी कुआ जाईची बाकी जो 195 टी स्कूल रो वैकेंसी टोटल पे क्रिएट हे नाही 110 टी स्कूल रो पाखा पाखी 640+ वैकेंसी सेटा हो ऑलरेडी आपनकर 2023 लास्ट जो एडवर्टाइजमेंट आसीतला सेतिरे सेटा पोस्ट क्रिएट हे के आसीतला ओके से वर्ष क्रिएट हेतला से वर्ष ही आसीतला आ ता माने हम आशा करूचंती जो बाकी 195 टी स्कूल पे एथर को पुणी दिया गला गेस्ट फैकल्टी एटा आपण माने आशा रखि थांतु जे ये पोस्टटा माने एटा भरोसा रखि थांतु ये पोस्ट निश्चित आसीबो ये जो पोस्ट 195 टी स्कूल रो एटा केवल अपग्रेडेड स्कूल रो आ बाकी गवर्नमेंट स्कूल रो भी किछि वैकेंसी गवर्नमेंट एचएसएस जोडा कम कोन जूनियर कॉलेज बोली तो सेतिर मध्ये किछि वैकेंसी अछि मिसी करके पुणी नेक्स्ट फेज रिक्रुटमेंट रे आसीबो ये जो 195 टी स्कूल अछि एटा होछि आपनकर माने केते पोस्ट हे पारिबो जत्ते सारे सब्जेक्ट रे दिया जाइतिबो एथिरे आर्ट्स सब्जेक्ट रे भी अछि साइंस सब्जेक्ट रे भी किछि स्कूल रे अछि 40-45 बड़ी स्कूल रे कॉमर्स रे मध्ये किछि स्कूल रे अलाउ करा जाइछि ताले ई सब स्कूल रो वैकेंसी एट ए टाइम कोन हबो पोस्ट क्रिएट करा जिवो पोस्ट क्रिएट करा जिवो बोली ऑलरेडी विधानसभा रे उत्तर रे रखिथिले देखि परथबे उक्त 110 गोटी उन्नत उच्च माध्यमिक विद्यालय रे वर्तमान सुधा 46 संख्यक शिक्षक पदवी रे नियुक्ति प्रदान करा जाइछि एवं अन्य पदवी गुडी को पूरण पई नियुक्ति प्रक्रिया जारी अछि जोटा ओपीसी पीजी रे चलीथिला ता छडा 195 गोटी उन्नत उच्च माध्यमिक विद्यालय रे पदवी सृष्टि करिवा पई पदक्षेप निया जाउ अछि ता माने सेटा हिसाब करिवे केते कोन पोस्ट हेई परिबो आउरी कोन कोन सब्जेक्ट रे सब अलाउ करा जाई परिबो जेमिति आर्ट्स रे बहुत लिमिटेड सब्जेक्ट रे दिया जाईची अलग अलग सब्जेक्ट रे दिया जाई नै तो माने टोटल परमिशन मिलिनी तो से सब कोन हेई परिबो ताकू देखि विचार करिकि से माने कोन करिवे तो नेक्स्ट फेज रे पुनी पोस्ट मध्ये क्रिएट होबो ये जो 110 गोटी प्रथम स्कूल रे जाई नै एटा पुनी लिमिटेड स्कूल रे जाईची ना माने सॉरी लिमिटेड सब्जेक्ट रे जाईची जेमिति कि इंग्लिश ओडिया कंपलसरी पेपर रहिला ऑप्शनल ओडिया ता सहित होची आपनकर पॉलिटिकल साइंस हिस्ट्री इकोनॉमिक्स एजुकेशन एमिति किछि किछि सब्जेक्ट रे जाईची बाकी सब्जेक्ट कोन अलाउ करी हबो यदि अलाउ हला सेटरे भी पुनी वैकेंसी आउरी बढ़िबो तो ये सब पोस्ट ता माने नेक्स्ट फेज रे जो भी पोस्ट क्रिएट हबो सेटा मते लागुची बहुत बड़ धरणर पोस्ट रहइबो 1500-1600 किछि भी पारे एटा क्रिएट हेले जणा पड़िबो एटा निश्चित एथि पई कन्फर्म हे कि प्रिपरेशन करंतु देरी हे पारे किंतु आसीबाटा निश्चित तो इलेक्शन अछि जेतु नेक्स्ट ईयर हमको लागुची ए वर्ष ही पोस्ट क्रिएट हे जिवो ऑलरेडी विधानसभा रे उत्तर रे रखिचंती तेनु करी उटा आशा करी कि प्रिपरेशन करंतु लॉन्ग टर्म ऑब्जेक्टिव प्रिपरेशन एटा ओके तो प्रिपरेशन करंतु आउ एटा पई बहुत बढ़िया से प्रिपरेशन करंतु आगो को जहा किछि अपडेट आछो म अपन मानकु जणैबी या विषय एबे मते लागुची 2 मास 3 मास भीतर कोन हबो पोस्ट क्रिएट हबार चांस अछि न्यूज आपन को जो जेमिति पिला एडमिशन लेबे एबे चालीची तो ए एडमिशन सरू सरू कोन हबो ना होची आपनकर पोस्ट क्रिएशन प्रक्रिया पुनी आरंभ हेछबो देखिबे थांतु निश्चित रूपे अपडेट आसीबो जेते पोस्ट क्रिएट हला बोली ओके निश्चित एटा गवर्नमेंट एचएसएस कथा हम कहउचंती तो एठिरे नो डाउट एथरे पोस्ट माने एमिति किछि नाही जे पूरा पोस्ट क्रिएट होबनी निश्चित पोस्ट क्रिएट होबे एति पई कन्फर्म हे कि प्रिपरेशन करंतु एटा भरोसा रखंतु निश्चित आसीबो ए पोस्ट ओके ए 303 टा बाकी पुनी थिला कोन हमें पढितिला किछि स्कूल रो जाईची प्रपोजल पुनी होची मे बी सेवडा सब अपग्रेड हेई पारे ओके देखिबा कोन होची आ वीडियो को लाइक करिबा चैनल को यदि सब्सक्राइब करनथिबे करनबे थैंक यू।